ສຸກສະບາຍດີພີ່ນ້ອງທັງເຟສບຸກ ແລະ ຢູທູບເນາະ. ມື້ນີ້ເຮົາມີໂອກາດໄດ້ມາວັດບ້ານໂພນງາມເນາະພີ່ນ້ອງ. ຕອນນີ້ກຳລັງມາຮອດຂົວເນາະພີ່ນ້ອງເນາະ ຫຼືວ່າທາງຝັ່ງໄທເຮົາກໍເອີ້ນວ່າສະພານເນາະພີ່ນ້ອງ. ຄືຍາທ່ານແກ້ວເພິ່ນສ້າງສາພັດທະນາໄວ້ເນາະ. ວ່າໄປນີ້ຊິໄດ້ມີໂອກາດພໍ້ເພິ່ນຢູ່ບໍ່ເນາະ ກະຕິດຕາມລຸ້ນຕິດຕາມຊົມນຳກັນເດີພີ່ນ້ອງເດີ. ນີ້ກໍຄືວ່າຄລິບແລກຂອງຄຳໃສເນາະ ໄປກັບນ້ອງກັບນົງເອື້ອຍນຳແດ່ ໄປກັນເລີຍພີ່ນ້ອງ ວ່າຊິໄດ້ພໍ້ເພິ່ນບໍ່ ມີບຸນວາສະໜາບໍ່ ເພິ່ນຢູ່ຫຼືກໍຍັງບໍ່ຮູ້ຄືກັນເນາະ. ບັນຍາກາດກະຊິປະມານນີ້ເນາະພີ່ນ້ອງ. ຊ່ວງນີ້ກະຍາມໄຮ່ຍາມນາເນາະ ຂຽວງາມເລີຍ. ຮອດແລ້ວພີ່ນ້ອງເອີຍ ເລີຍໄປໜ້ອຍໜຶ່ງ ຊິໄດ້ກັບລົດ ພວກນ້ອງລູກຫຼານຖ້າທາງນັ້ນເນາະພີ່ນ້ອງເນາະ. ກັບລົດກັນກ່ອນ. ຖ່າຍປ້າຍກ່ອນ. ອ່ະ ກຸນແຈ ເອົາໄວ້ຫັ້ນນະ. ໄປເຂົ້າເບິ່ງບັນຍາກາດຂ້າງໃນເດີພີ່ນ້ອງ. ຕາກ້ອງກໍເວົ້າບໍ່ເກັ່ງເນາະ ໄປເບິ່ງບັນຍາກາດເລີຍ ເພື່ອຈະບັນເທົາຄວາມຄິດຮອດຄິດເຖິງພີ່ນ້ອງທົ່ວໄປທັງຢູ່ໄກເນາະ. ເປັນໄງນ້ອງສາວ ບັນຍາກາດຮົ່ມລື່ນໃຊ່ໄໝ? ມາຫຍັງນີ້ ມາຫຍັງນີ້? ຄົນ ຂໍພອນ ຂໍພອນ ຢູ່ເຊເວ່ນກໍມີນະພອນ. ຖ່າຍເດີ. ນີ້ຄືວັດດັງໂພນງາມເນາະພີ່ນ້ອງ. ຍາກາດໄດ້ ຖ່າຍຣີວິວໃຫ້ເບິ່ງເນາະ ບັນຍາກາດຢູ່ວັດໂພນງາມເນາະ ບັນຍາກາດກໍຢູ່ຮົ່ມລື່ນດີນະຄັບ ຕົ້ນໄມ້ຫຼາຍ ສົມທີ່ວ່າເປັນວັດດັງ. ໝາເຫົ່າຄົນດັງເນາະ ຕົ້ນໄມ້ໃຫຍ່. ຄືບັນຍາກາດສົດໆ ໝາກໍເຫົ່ານຳສຽງແກງ ສຽງລະຄັງ. ໝາເຫົ່າຄົນງາມ ຈ້າງມັນເຕີ. ເອົາ ລືມຍັງບໍ່ຮູ້ ບໍ່ລືມຕິ. 11 ຂ້ອຍໜ້າໂອລາຂະໜາດ. ອັນທີສາມບໍ່? ຊິພະຍາຍາມອີກ ອັນທີສາມ ພະຍາຍາມສູງ. ຊິແລະ ບ້ານເຮົາມັນໜາວກໍທຳມະດາໜ້ອຍໜຶ່ງ ບັນຍາກາດ ບັນຍາກາດນະພີ່ນ້ອງ ອາກາດຮົ່ມລື່ນ ດັງ ໂຮມຊີກໍ ແມ່ທ້າວເພິ່ນວ່າ ມີແຕ່ປີໜ້າ ປີລະເທື່ອນະ ອັນນັ້ນກໍເປັນມາໃຫ້ເພິ່ນສ້າງເອງນະ. ອໍ ເຈົ້າໄດ້ເລີຍ ແລະ ມີແຕ່ຢູ່ນຳເຮົາ ມີແຕ່ເຮົາໄປເຮັດເຈົ້າ ວ່າຄືໄປພັນໃຫ້ເທີເພິ່ນຊີ້ນະ. ເຈົ້າ ເຈົ້າ ຊິຖາມເພິ່ນ. ອັນນີ້ບໍ່ ຢູ່ໃສບໍ່ເຈົ້າຂາຍຕອນນີ້? ໄກເນາະ ບັນຍາກາດວັດກໍໃຫຍ່. ດັງເນາະ. ມີບ່ອນເຊັກອິນຢູ່ໃດ໋ ກຸກ ໃນປ່າ. ສາ ແຕ່ກ່ອນເປັນປ່າຢູ່ເນາະ ແຕ່ຕອນນີ້ເພິ່ນກໍຍັງອະນຸລັກໄວ້ຢູ່ ວັດໂພນງາມເຮົາເນາະພີ່ນ້ອງ. ງາມຫຼາຍ ງາມຫຼາຍພີ່ນ້ອງ. ນີ້ຄືບ່ອນ ອັນນີ້ບໍ່ ບ່ອນເພິ່ນວ່າ ເພິ່ນຝັງໝໍ້ແປດຫູ ຫຼື 12 ຫູ. ດຽວຈັ່ງເຂົ້າໄປເບິ່ງອີກເທື່ອໜຶ່ງ. ຖ່າຍບັນຍາກາດທາງນອກກ່ອນພີ່ນ້ອງ ຂອງວັດເນາະ ວັດໂພນງາມ ກໍງາມອີ່ຫຼີພີ່ນ້ອງ ທຳມະຊາດ ໂອ້ ຄັກ ຄັກແຮງ. ສິ່ງສັກສິດທັງຫຼາຍ. ໄປໄດ້ ໄປເຮັດງານເຮັດການກໍຂໍໃຫ້ລ່ຳໃຫ້ລວຍກັບມາເດີ ສາທຸ. ລູກທີ່ຊິໄດ້ມາສ້າງສາພັດທະນາ ບໍລິຈາກນຳອີກ ຂໍບຸນບາລະມີເພິ່ນປົກປັກຮັກສາ ຫາເງິນໃຫ້ໂຊກໃຫ້ໝານ ມີແຕ່ຄົນຮັກແພງ ຫາເງິນງ່າຍໆ ໄດ້ງ່າຍໆ ມີໂຊກມີລາບ ຊື້ເລກຊື້ຫວຍກໍໄດ້. ຄັບພີ່ນ້ອງ ບັນຍາກາດງາມອີ່ຫຼີ.